ཇུ་ལེ། དྲ་རྒྱའི་ནང་སློབ་སྦྱོང་མཛད་བཞུགས་ཏེ་ཡོད་མཁན་ནི་ཆོས་གྲོགས་ལྷན་རྒྱས། དེ་ནས་དེ་རིང་ང་ཏང་ནང་པའི་རྒྱལ་སྒོའི་ནང་སྐྱོད་ཅེས་ནོག་ཧེ། ད་ནང་པའི་རྒྱལ་སྒོ་ངོ་མ་བོ་ང་ཏང་ཞུས་ཚར་ར་ལ། ནང་པའི་རྒྱལ་སྒོ་ངོ་མ་བོ་ཅི་ཡིན་ཟེར་ན་སྐྱབས་འགྲོ། སྐྱབས་འགྲོའི་སྐོར་བོ་ཞུས་ཚར། དེ་ནང་ང་ཏང་ཕྱག་འཚལ་ཚུལ། ཕྱག་འཚལ་ཚུལ་བོ་ལ་ལུས་ཀྱི་སྒོ་ནས་ཕྱག་འཚལ་ཚུལ། ངག་གི་སྒོ་ནས་ཕྱག་འཚལ་ཚུལ། ཡིད་ཀྱི་སྒོ་ནས་དེ་བོའང་ཞུས་ཚར། ཡང་ཕྱག་འཚལ་ཚུལ་ང་ཏང་སྣ་གཉིས་ཡོད་དེ་ནོག་པ་ཧ་ལ། ད་དེ་གཉིས་ཀའི་གི་འདུག་པ་དེ་ཤོག་གུ་46། ཕྱག་འཚལ་སྣ་གཉིས་ཡོད། སྐུམ་ཕྱག་དང་བརྐྱང་ཕྱག་ཟེར་ཡང་། ང་ཏང་སྐུམ་ཕྱག་དང་བརྐྱང་ཕྱག་ཨང་ཞུ་ཡང་ནོག། སྐུམ་ཕྱག་དང་ཧོ་ཕྱག་ཨང་ཞུ་ཡང་ནོག། ང་ཏང་ཧོ་ཕྱག་ཚོགས་པ་མེད་ལ་ལེ། འོ་དེ་འོ་ད་སྐུམ་ཕྱག་ཟེར་ན་ད་ང་ཏང་གོང་དུ་ཞུས་པ་ལྟར་ཡན་ལག་ལྔ་ས་ལ་ཐུག་བཅུག་སྟེ་ཕྱག་འཚལ་ཚུལ་ནི་སྐུམ་ཕྱག་ཡིན་ཟེར། ཡན་ལག་ལྔ་ཁྱེར་ནས་ད་ལ་ལག་པའི་མཐིལ་གཉིས། པིག་མའི་མེ་ལོང་གཉིས། ཐོད་པ་དང་ལྔ་པོ་ལ་ཡན་ལག་ལྔ། དེ་ཚང་ཀ་ས་ལ་ཐུག་བཅུག་སྟེ་ཕྱག་འཚལ་ཅེས་པོ་ལ་སྐུམ་ཕྱག་ཞུ་ཡང་ནོག། དེ་ནས་བརྐྱང་ཕྱག་འཚལ་དུས་རང་གི་གཟུགས་པོ་གང་མ་ཁ་སྦུབ་ཏུ་ས་ལ་ཐུག་བཅུག་སྟེ། ལག་པ་གཉིས་ཀྱིས་མགོའི་ཐད་དུ་ཐལ་མོ་སྦྱར་བ་དང་། ཐོད་པ་ས་ལ་ཐུག་བཅུག་དགོས། ད་བརྐྱང་ཕྱག་ཟེར་ན་འདྲ་ཧོ་ཕྱག་ཕུལ་ལ་ན་མཉམ་པོ། དེ་ནས་རང་གཟུགས་པོ་གང་མ་ས་ཐུག་དགོས་ས་ནོག། དེ་ནས་པིག་མའི་མེ་ལོང་གཉིས་དང་ལག་པའི་དེ་མཐིལ་གཉིས་ཐུག་སྟེ་འགྲིག་མ་ནོག། གཟུགས་པོ་གང་མ་ས་ལ་ཐུག་བཅུག་སྟེ། དེ་ནས་ལག་པ་གཉིས་ཀ་ང་ཏང་མགོའི་ཁ་ཐུག་པ་དེ་ཐལ་མོ་སྦྱར་ཏེ། དེ་ནས་ས་ལ་བཅད་བཅུག་ད་ཐལ་མོ་སྦྱར་ཏེ་ང་ཏང་ས་ལ་ཐུག་བཅུག་སྟེ་ཕྱག་དགོས་ས་འཚལ་དགོས་ས་ནོག། ལ་དྭགས་པས་དེ་ལ་ཧོ་ཕྱག་ཟེར། འོ་དེ་བརྐྱང་ཕྱག་པོ་ལ་ལ་དྭགས་པས་ཧོ་ཕྱག་ཨང་ཟེར་འདུག་གས། བརྐྱང་ཕྱག་ཟེར་ན་ད་གཟུགས་པོ་ཆ་ཚང་བརྐྱངས་ཏེ་ཕྱག་ཕུལ་བ་སང་བརྐྱང་ཕྱག་ཞུས་ཏེ་ནོག་པ་ཧེ། དེ་ནས་ད་ལ་དྭགས་པས་ཧོ་ཕྱག་ཅེས་ཟེར་ཏེ་ནོག་ཟེར། དེ་ཡང་ཧོ་བོང་ཞེས་པ་གཟུགས་པོ་ལ་གོ། ལ་དྭགས་པས་ཧོ་ཕྱག་ཟེར་མཁན་པོ་ཡང་རྒྱུ་མཚན་མེད་པ་མ་ནོག། ང་ཏང་བུ་མོའི་ཅོ་ཅེ་ཧོ་བོང་དེ་མོ་ལ་ཅི་ཤ་ལེ་ཁྱོང་ང་ཏང་ལུས་ཡོང་ཙེ་མ་ན། ཧོ་བོང་ན་གཟུགས་པོ་ཟེར་འདུག་ག། གཟུགས་པོ་ཁོ་རང་མི་ཡིན་ཅིག་ག་ད་རྙིང་པའི་ནང་ཧོ་བོང་འདུག། ཞེས་པ་གཟུགས་པོ་ལ་གོ། དེ་ལྕང་སྡོང་འགྱེལ་བ་ནང་བཞིན་བྱས་ནས་ཕྱག་འཚལ་ལོས་ན་ཧོ་ཕྱག་ཟེར། ད་ལྕང་མའི་སྡོང་པོ་ཅིག་བཅད་བཏང་ན་དོ་ལྡེམ་ཅན་ཆ་ཚང་ས་ཐུག་པ་ནོག་པ། དེ་ཙོགས་ལ་ང་ཏང་གཟུགས་པོ་གང་མ་ས་ལ་ཕབ་སྟེ་ཕྱག་འཚལ་བ་སང་ཧོ་ཕྱག་ཞུས་ཏེ་ནོག། འོ་ད་ཧོ་མ་ནི་ཧོ་བོང་དེ་ཡང་ཡང་ཧོ་བོ་ནི་ཧོ་བོང་མོ་མ་བཏང་ན་ཧོ་ཟེར་མཉམ་པོ་ང་ཏང་ཧོ་ཅིག་ཅོ་བ་རྒྱུ་རེ་ནོག་པ། ན་ཧོ། མཆོད་ཁང་ཧོ། ཅན་སེ་ཧོ་ཧེ། འོ་ཧོ་བོང་ཟེར་ན་གཟུགས་པོ་ལ་གོ་རུ་བ། འོ་དེ་ཧོ་དེ་བོང་པོ་ཞུས་ཏེ་ན་ཧོ་ཕྱག་ཞུས་བཏང་ཟེར་ནོག། ཧོ་ཕྱག་འབུལ་དུས་རང་གི་ཚེ་རབས་སྔོན་མ་ཀུན་ནང་ཚེ་འདི་ལ་བྱས་པའི་སྡིག་པ་ཀུན་ལ་འགྱོད་པ་ཤིན་ཏུ་དྲག་པོ་སྐྱེས་ཏེ། ད་ཧོ་ཕྱག་ཕུལ་ལ་མཉམ་པོ་སེམས་མི་ནང་རང་གི་སྐྱེ་བ་སྔོན་མ་ཀུན་ལ་དེ་ནས་ལུས་ཀྱི་སྒོ་ནས་ངག་གི་སྒོ་ནས་ཡིད་ཀྱི་སྒོ་ནས་ཅི་ཅི་སྡིག་པ་བསགས་ཏེ་ཡོད་དང་དེ་ང་ཏང་ཡིད་དུ་མི་སྐྱག་པ། དེ་སྡིག་པ་བསགས་ཏེ་ཡོད་མཁན་དེ་ཚང་མ་དང་། དེ་ཚེ་འདི་ག་དེ་དག་ས་ཟུག་པ་དེ་ནས་སྐྱེས་པ་དག་ས་ཟུག་པ་ཅི་ཅི་སྡིག་པ་བསགས་ཏེ་ཡོད་དེ་རང་ཡིད་དུ་སྐྱག་པ། འོ་དེ་ཚང་མ་དེ་ནི་མ་ནི་མ་འགྲིག་ཏོ་བསམ་སྟེ་འགྱོད་པ་སྐྱེས་ཏེ་དེ་ང་ཏང་ཕྱག་འཚལ་ཅེས་ཟེར་ཧེ། དཀོན་མཆོག་གསུམ་ལ་སྐྱབས་བཅོལ་ད་དེ་གསུངས་པ་དེ་ཚང་མ་ད་མ་འགྲིག་ཏོ་ད་ཕྱིན་ཆད་དེ་ཙོགས་མི་བྱའོ་ཟེར། ད་དེ་བོ་འགྱོད་བཤགས་དང་དེ་སྡོམ་བཤགས། སྔོན་མ་ཅིག་ག་བོ་ལ་འགྱོད་པ་སྟིང་མ་མི་བྱེད་ཅེས་པོ་ལ་སྡོམ་བཤགས། འོ་དེ་ཅིའི་སྒོ་ནས་དེ་ང་ཏང་ཕྱག་འཚལ་ལ་མཛད་དོ་ས་ནོག། མ་ཟད་ང་རྒྱལ་གྱི་རི་བོ་ས་ལ་ཉིལ་སོང་བསམ་པའི་སྒོ་ནས་ཕྱག་འཚལ་དགོས་ཟེར། ང་ཏང་སེམས་སེ་ནས་ང་རྒྱལ་པོ་རི་ཙོགས་ནོག། དེ་བོ་དེ་ནས་ང་ཏང་རི་བོ་ཞིག་ཆ་ན་ག་ཏོ་ས་ལ་ནེར་ཆ་ནོག་པ། འོ་དེ་ཙོགས་གྱུར་སོང་བསམ་སྟེ་ང་རྒྱལ་པོ་མེད་མཁན་སོང་བསམ་སྟེ་ཕྱག་འཚལ་ལོ་ས་ནོག། དེ་ལྟར་བྱས་ན་བྱ་ས་གི་སྡིག་པ་ཀུན་མྱུར་དུ་འདག་པ་དང་བསོད་ནམས་རྒྱ་ཆེན་པོ་ཐོབ་ཐུབ། འོ་དེ་ཙོགས་བཅོས་ན་མོ་རང་དེ་མིང་ནང་བྱས་ཏེ་ཡོད་འགྲོ་ཡོད་དེ་སྐྱེ་བ་སྔོན་མ་ན་བསགས་ཏེ་ཡོད་འགྲོ་ཚེ་འདི་ག་བསགས་ཏེ་ཡོད་འགྲོ། འོ་དེ་ལུས་ཀྱི་སྒོ་ནས་ངག་གི་སྒོ་ནས་ཡིད་ཀྱི་སྒོ་ནས་ཅི་ཅི་སྡིག་པ་བསགས་ཏེ་ཡོད། དེ་ཚང་མ་མགྱོགས་པ་དག་ག་ནོག་ཞུ་ནོག། དེ་ནས་དེ་ཡང་མཉམ་པོ་མཉམ་པོ་དེ་ནས་བསོད་ནམས་ཚོགས་བསོད་ནམས་རྒྱ་ཆེན་པོ་ཚོགས་པ་བསགས་ཐུབ་པ་ནོག། རང་ལ་བད་ཀན་གྱི་ན་ཚ་ཡོད་མཁན་ཅིག་གིས་བརྐྱང་ཕྱག་མང་པོ་བསལ་ན་དེ་ལྟ་བུའི་ན་ཚ་མེད་པར་འགྱུར་བ་དང་ད་ཨེ་སི་ཌི་ཊི་ཟེར་མིན་ནོག་ཨང་རེ་ཟི་ན་ལེ། ང་ཏང་དེ་ནས་བད་ཀན་ནི་ན་དེ་ནོག་པ། འོ་ད་བད་ཀན་ཡོད་མཁན་ནི་མི་ཞིག་བརྐྱང་ཕྱག་མང་པོ་ཕུལ་ན་ཏན་ཏན་ཕན་འདུག་མ་ནི་100%་ཐམ་པ། མན་ཛོ་དེ་ལ་མི་ཕན་ན་མི་ཅི་ཞིག་བརྐྱང་ཕྱག་ཕུལ་ཏེ་མ་ནི་ཅི་ག་མ་ནི་ངུན་ཅི་ཞིག་བད་ཀན་བཟུང་པད་མེད་མཁན་གྱུར་འདུག་མ་ནི་དེ་ཙོགས་བཤད་མཁན་མང་པོ་བྱུང་ང་ངུ་ན་ང་མར་མ་ནི་ཅི་ཤོག་བད་ཀན་ཟུག་མོ་སྟེ་མ་ནག་ཧྲན་ཏེ་མཐོང་བ་པིན། དེ་ནས་ང་སྐྱུར་མོའི་ཟུག་ཅིག་ཅང་ཟ་ཉན་ན་མེད། ཊ་མ་ཊར་ཟ་ཉན་ན་མེད་པིན། ཇ་མངར་མོ་འཐུང་ཉན་ན་མེད་པིན། ང་དེ་ནས་ཧོ་ཕྱག་ཕུལ་ལ་སོང་པིན་པ། དེ་ནས་ཕར་ལ་མ་ནི་དེ་སོང་ཅང་མེད་མཁན་སོང་ཟེར་ཏེ་ཁོ་མངོན་སུམ་མ་བཤད་རྒྱུ་འདུག་བ། འོ་ཙོགས་དེ་ད་ཁོ་ང་ཏང་ཁོ་དེ་མིག་དེ་བསམ་པ་བཏང་གོ་བསམ་མག་པ། ཡིན་ན་བརྐྱང་ཕྱག་ཕུལ་བཏང་པ་སང་དེ་བོ་རང་མེད་ལ་དེ་ཙོགས་ཆ་ནོག་ཧེ། འོ་པ་གང་ན་ཚ་ཡོད་མཁན་ཅིག་ཡིན་རྐྱང་ཚ་མང་པོ་ཚ་ན་དེ་ལྟ་བུའི་ན་ཚ་མེད་པར་འགྱུར་བ་དང་། རང་གི་གཟུགས་པོའང་ཡང་མོ་དང་ཁམས་བཟང་དུ་འགྱུར་ཐུབ་པ་ཡིན་ཏེ་ང་དང་གཟུགས་པོ་དེ་ཡང་ད་དང་ད་རེ་ཡང་ཨང་རེ་ཟེར་ན་ཨེག་སར་སའིཛ་ཟེར་མིན་ནོག། ཨེག་སར་སའིཛ་ཟེར་མཁན་པོ་མིང་ལ་ད་གཟུགས་པོ་པད་མ་རེ་ཟུག་ཅིག་ཅིག་ཅིག་ལག་པ་རྐང་པ་ཚང་མ་ཤང་དུ་ཅོ་ནོག་པ། དེ་ཅོ་ག་ནས་སང་ཚ་ང་ར་འགྱུར་རང་དང་འོ་ཤག་པོ་ཕུལ་ན། འོ་ཡ་དེ་སོང་པ་སང་། ལྷག་པར་དུ་ཆོས་ཟླ་དང་པོ་དང་ཚེས་བཟང་དུས་བཟང་ཀུན་ལ་ཕྱག་གང་ཐུབ་མང་པོ་བསགས་ན་ལུས་ངག་ཡིད་གསུམ་གྱི་སྡིག་ར་དག་པ་དང་ད་དམིགས་བསལ་བཅོས་ཏེ་ང་དང་བོད་ཟླ་དང་པོ་ཧ་ལ་ཀ་བ་ཆོ་འཕྲུལ་ཟླ་བ་བཅོས་ཚེས་པ་1 ནས་15 ཚུགས་པ་དེ་པ་མ་ཧུ་ཤར་བཅོས་ཏེ་ང་དང་ལ་དྭགས་ལ་དྭགས་འོ་ཕྱག་ཕུལ་མཁན་མང་པོ་ནོག་པ། ལེ་ལ་འོ་ཕྱག་ཕུལ་ལ་ནོག། གཏིང་མོ་སྒང་ཕུལ་ལ་ནོག། བླ་མ་ཡུལ་བ་ཕུལ་ལ་ནོག། ད་ག་ནས་ཀྱང་རོང་བོ་གང་ས་ག་ལ་ཕུལ་ལ་མ་རྒྱལ་ལ་ནོག། ཧ་སང་ཅི་རྒྱལ་ལ་ནོག། ང་དང་འོ་ཕྱག་ཚོགས་པ་དང་ཚོགས་པའང་ཅི་ཡ་ད་འོ་ཏུ་བོ་ནི། ཁོང་ནི་ངེ་ཞེས་དེ་ཕྱག་འཚལ་ཚུལ་དང་མཉམ་པོ་ཡུལ་ཐུགས་བསམ་སལ་ཅིག་ཀུན་དང་དེ་ཚང་མ་མཁྱེན་ན་དེ་མ་སང་དེ་བསོད་ནམས་པོ་རྒྱ་ཆེན་པོ་ཐོབ་པ་ནོག་པ་ཧེ། ལུས་ངག་ཡིད་གསུམ་གྱི་སྡིག་སྒྲིབ་དག་པ་དང་ང་རྒྱལ་རིམ་གྱིས་ཟད་ཐུབ་པ་ཡིན་ནོ། དེ་རང་སེམས་རྒྱུད་ཀྱི་སེམས་ངན་པ་ང་རྒྱལ་པོ་ཀུ་རུ་ཀུ་ལེ་མེད་མཁན་ཆ་ཐུབ་པ་ནོག་ཞུས་ཏེ་ནོག། འཇུ་ཡི་དིང་དེ་ག་བོར་ཙ་ནེ་འོ་འཇུ།